ลุงเอรีเน่นาเกะเงี้ยเงี้ยยี่พี่เซนุยพอสองยามาปูโมปาวินไนโมเบียนอสโซยานีปูบังลูกสองตัวมาพิจารณาแล้วแม่นาเกะยี่มาในเงี้ยมาพี่พี่เซนยาเงี้ยเงี้ยยี่เนี่ยพี่ตั้มมาไนโมโจบันตัวเมลูยี่มาในเงี้ยเจ้าหน้าลุงเอกอนยากับเปียวว่าเลย สัตย์มาแล้วนะสัตย์ยังนี่ก็ยังงงอยู่โอเคเข้าใจมาพี่พี่เซียนยังยังยังนี่สก้าวันซูนี่เว็บยูโลเคราบะจังหวะนู้นเนี่ยว่าเราเอลิมิโอเต้าโซบูโซเดฮาร์ยาเดอไต่แบบชินชิโรชิเดน่าน่ารำมาบุ๋นเนาะเต้าโซลานายเดเต้าเล่เต้าโซบูสิเจนี่เดชิเดบุ๋นเนาะคู่โลโลสิ่งอะไรจังหวะนู้นเดจังหวะนู้นฮาริโอปินเซียเดบุ๋นเนาะยาริกันเนี่ยเป็นเต้าชูริกันเนี่ยแต่ชาติชาบุ๋นเนาะแต่ส่วนใหญ่ก็เอลิมิโอน่าสัตย์ยังนี่บุ๋
ဒီလိုရှိရင်ညွန်ပရဲ့အပေါ်ဒီပေါ့နော်အဲ့ဒါမဲ့တမတ်ပြေလို့ရှိရင်ကျမတို့လူငယ်တွေအနေနဲ့ပေါ့နော်အထိုက်ထဲမှာပဲနော်ဝန်တာဖြစ်ဖြစ်နေတယ်ပေါ့နော်လက်ရှိညဉ့်ရဲ့ဖြစ်စဉ်မှာအာတာကျအားနဲ့ကျက်တွေပေါ့အခြေခံပြီးအနာဂတ်မှာညဉ့်ရဲ့ဖြစ်စဉ်တွေမှာလူငယ်တွေပါဝင်လာနိုင်မှုလဲကြိုးပမ်းသွားမှာဖြစ်ပါတယ်ဒါပြင်မြန်မာတိုင်းနိုင်ငံလုံးအတိုင်းအတာနဲ့
ုပူပေါင်းဆောင်ရွက်မလဲအစိုးရနဲ့ဘယ်လိုမျိုးပူပေါင်းဆောင်ရွက်တင်တယ်လဲဆိုတဲ့ဒီအားညှက်ချက်တွေကိုခြေခံမဲ့မှဒီအားသာချက်ဖြစ်အောင်ဒီအစိုးရတွေကိုကျွန်တော်တို့ဘယ်လိုမျိုးဒေသရေးလုပ်နေတဲ့အစိုးရတွေကိုဘယ်လိုမျိုးအခုလုပ်နိုင်မလဲဆိုတဲ့ဟိုနီလန်းတွေရလာမလို့တော့ကျွန်တော်တို့ဟိုမျောလင့်တယ်ပေါ့အပီပီဆိုင်ရာငိမ့်ညာရင်းနေစကားဝိုင်းကိုကိုသွင်းလင်းအောင်ကိုနော်ဆန်းမဆူမောမအားနန်တို့ဦးဆောင်ပြီးငိမ့်ညာရင်းဖြစ်စဉ်တွေမှာနိုင်ငံရေးပါတီတွေရဲ့အခမ်းကဏ္ဍတိုင်းရင်းသားဒေသတွေမှာကြုံတွေ့နေရတဲ့လူငယ်တွေရဲ့အခြေအနေတွေနဲ့ငိမ့်ညာရင်းမှာလူငယ်တွေပါဝင်လှုပ်ရှားမှုအခမ်းကဏ္ဍတို့ကိုဆွေးနွေးခဲ့ကြတာလည်းဖြစ်ပါတယ်ရှင်